ຢູ່ໄຕ້ຫວັນກໍພໍໄດ້ປູກຜັກກິນ. ກະແຊມຜັກອີ່ຕູ່ກໍໄດ້ ກຳລັງຂຶ້ນ ແພ້ວ ສະລະແໜ່ ບັກຫຸ່ງ ນີ້ເດ້ ບັກຫຸ່ງສອງຕົ້ນ ເປັນໜ່ວຍແລ້ວ ຕົວນີ້ເປັນໜ່ວຍແລ້ວ ໄປເຫັນໜ່ວຍໜຶ່ງ ນີ້ບັກພິກ ຕົ້ນນ້ອຍໆ ກຳລັງດົກ. ນີ້ຕົ້ນໜຶ່ງ ບັກພິກ ແຕ່ງໃບມັນ ພໍບໍ່ໄດ້ຊື້ເຂົາ. ປູກກິນເອງ ໃບເຕີຍ. ດຽວເຮົາກິນໝາກໂມບາດນີ້ ດຽວເຮົາປະສົມດອກໝາກໂມ. ສ່ຳນີ້ລະ ພໍໄດ້ກິນ.